சாதனால் யாருக்கா சாதனை ကိုဣဇတကဆရာနေကိုဣဇတကတကပြောလာဟောပြမကဆရာနေပြမကတကကတော့သီနေပိသတိမိမိပညာကိုဆရာမန္တအကုံဆုံးမသည်မိမိပညာကိုဆရာမန္တအကုံလမ်းညွန်သည် ကိုပညာမတိမ်ပါအောင်ကိုကတော့တင်ပြီးလေဆုံးမပြီးလေလမ်းညွန်ပြီးလေဟေးဆန်ဆာလာလောပါနေမစနေပိတာပြတတ်တယ်အဲကိုကဆုံးပါလားသူများဟာဒီပြစီလေးပါလောပါဘူးပြန်တော့ပိုင်နေတော့ကိုမရှိဘူးပြစာဝန်နဲ့ဆင်ကျင်လို့တိလာနေ တလီပေါ်လို့ဝိပဿနာလေးရှုလို့တရားသုံးဆောင်ရတယ်နော်အဲကိုယ်ကိုဆရာလောက်တယ်ကိုဆရာနေကိုယ်ကိုဆုံးပါတယ်မိမိပညာကိုဆရာမန္တကုံဆုံးမသည်မိမိပညာကိုဆရာမန္တကုံလမ်းညွန်သည်တော့အဲတင်ကမတမေမောနေဟဲ့ ဒီဒီချာချာလေးလေးစားစားနေအေးစားစားဝပါပြဇာဝနာဆင်ကျင်လို့လဲဟောဝိပဿနာရှုရင်လည်းဟောမေတ္တာပွင့်လည်းလဲဝနောအဲကွာကွာလားအဲကုတီတက်တက်ဒါလေးတိုင်းငို့တို့ထိုင်နေပြီဘုနောအရှိလေးဝညာနေလည်းမြင်အောင်ကြည့်လို့လေဝါရောက်ကြောင့်တရားကောင်းပေါအောင်လုံးနော်အဲကုတီပဲထိုင်ပြီးဆိုရင်လည်း ပြန်တော့ပေါ်လောက်ကိုပညာလေးနဲ့ဆုံးပါတယ်ရတယ်ရ။အနေရရနေရတခါမှမတူတူငယ်တိကျကြောင့်မလောက်ပါဘူးရ။ရှင်ဘုရားဆရာကောင်းကောင်းနေတယ်ဆိုလည်းအမတမအကျိုးအနေသိမြင်ရတယ်ရ။ပေါ်တော်တော်လုံးလူတွေပြကြည့်တယ်ဗျ။ဒီမှာပြစီတော့နေရတယ်။ပြစီရတယ်ကိုယ်လိုလိုလိုချင်းသုံးခွင့်ရှိတာမဟုတ်ဘူး။ ဧဇဝနာစင်ကြီးရဲ့တိလပြေနေစသုံးရသုံးစရရတယ်ဘာဝနာနေရှင်တွေ့ပြီးသုံးရတယ်ဝိပဿနာတိလေးပါထဲပေးရတယ်အချူရှိအောင်အပြေလေးကင်အောင်သံဃာပြေလေးကင်အောင်အချူအာနိတိလေးအနန္တဖြစ်အောင်တေတိချာချာပြညာနဲ့သုံးချ ကိုပညာကိုဆရာကိုအကိုရှောင်းချရန်ကိုကိုကေပါပညာနဲ့ကေပါပညာနဲ့ဆေလာပါကလေကေဆေလေဆေပါအဲ့လိုစသည်ဖြင့်ပေါ့ဟောပြဇာဝနာဆောင်လည်း ပြီးသင်္ခာယောနိသောစဉ်ပြီးသင်္ခာပြီးသင်္ခာယပညာဖြင့်ဆင်ခြင်၍ဆိုလေပညာဖြင့်ဆင်ခြင်၍ပစ္စည်းလေးပါသုံးရင်ပညာနဲ့တိကျဆင်ခြင်ပြီးတော့သုံးဆောင်ကိုပညာနဲ့ကိုကိုဆရာလုပ်ပြီးတော့တိကျသုံးဆောင်အကျိုးလေးအာနိသင်မြမြအောင်အပြည့်အာနိသင်အနာဆာလေးကင်အောင်အကျိုးအာနိသင်လေးမြအောင်အပြည့်အနာဆာလေးကင်အောင် ပြည်စီလေးပါလုံးကောင်းလာအဲ့လိုစသည်ဖြင့်တဏ္ဍမဆရာနေနေတဲ့မှာအပြစ်ကင်းမနောပုရှိကြီးမနေကြနဲ့ပုရှိကြီးအေးပုရှိကြီးစာပုရှိကြီးသွားနေရလို့နေအဲ့လိုမလိုပါဘူးသမဏတင်ညာဆိုရရ ရှင်လည်းရှင်လို့ရဟန်းလည်းရမလို့သမနာတိလေးဟောတော်နာပြမငါဒီကနေ့ဘုရားဆုံးမကိုကျင့်သုံးနေရတဲ့ပုဂ္ဂိုလ်ကြီးငါကောင်းကောင်းတော့နေမှာဖြစ်မှာ
ับยองนี่ทีก็พยายามในสิ่งชั่วเราจะเดินไปเนี่ยเรื่องความรู้ตัวมีเสียงมีเด็กสายใหญ่เด็กพยองพยองนี่ชาโอ้ยมาไม่ได้หรอရဲ့မြင့်သွားတာပဲပါလို့တော်မရရလေတနာစီအကောင်းပါလေကရဲ့ဖြစ်ဖြစ်သွားလေရပါလေရဲ့ရမယ်ကိုတော့ရဲ့ရမယ်ရဲ့ရမယ်ရံဘဝတော့ပစ္စည်းလေးပဲမရှိမချင်းပဲနဲ့သုံးခဲ့တယ်အားရောမြင့်ဖြစ်နေတာကိုတော့ရဲ့ရမယ်ကိုတော့ရက်ကိုရမှာဖြစ်မယ်ဘာလည်းပြမပြောရတော့ရဲရမယ်ကိုတော့ရဲရမယ်ရဲရမယ်လေရဲဘဝရံဖြစ်တော့ကသူများပစ္စည်းတွေကိုပစ္စည်းဝါနာမစင်ကြင်မဲ့နေတဲ့ကြီးမိမိရောရောပို့ပို့ဆာဆာနဲ့စားခဲ့တော့ခဲ့တာကိုတော့ရဲရမှာဖြစ်မှာရဲမှာပဲဖြစ်မဲ့တယ်ဆရာဆရာပြောင်းလေးပေါ့ဆရာပြောင်းလေးကလည်းဒီတော့ဖြစ်နေတာပဲနော်အေးအဲ့လိုစတဲ့ပြီပညာတော့တုံးမှာပြပြပြပညာဘာပဲနဲ့ကိုရင်ဝဲရတာပညာဘာပဲနဲ့ရံပြောအမေအပြစ်ကြီးတယ်ဗျာတည်တည်လေးမလုပ်ပါနဲ့ဘုရှိကြီးတော့မလုပ်ပါနဲ့ဗျာအနေတန်တက်ပြန်တော့လေတာမနေတမနေလူတသက်တယ်ဗျာဆောင်နေတာမနေတပါတမနေဆာလောက်ကောင်းကောင်းလေးလေရရတိခါရှိရှိတတိပညာကြီးမှသွားနဲ့နေတဲ့ကိုရင်လေးလိုရတမနေဆာဟာလူရဲ့ပို့ပို့ဆာဆာနေတဲ့တသက်နဲ့သွားညီနေတော့တဲ့ကိုရန်လေးရဲ့ကောင်းကောင်းနေမှုဟာတော်တော်အရာရောက်တာအမကောင်းမှသာကျင့်သုံးနေတဲ့ရဲ့ကိုကိုသောမကိုတကာလိုလာအကုန်ပေးနိုင်သည်ဆရာတော်ကတည်းမှာကိုကိုရန်စိတ်ပါလက်ပါလောက်ထားတဲ့တေတာနာလေတရဏဘုံသောတိလာလေမေတ္တာလမရီဟောဝိပဒနာတရားငါရောက်တရားငါရောက်အလုံးတရားပေါင်းတတ်ဝိလမသမလာတဲ့ကုသငါမျိုးတရားပေါင်းတတ်သန္နသံအသုတုမြစီဝမေတ္တာပြည့်စုံတည်သူဆန်းဆောင်တကားရဲ့ဌာနတကားရဲ့ဆန်းဆောင်ချက်ကိုပြောတယ်ဌာနတကားလည်းသူပြမှာတော့သန္နသံအသုတုမြစီဝမေတ္တာပြည့်စုံတည်ဌာနရောင်မပူရဘူးစပစ်ရောက်စားတယ်ဒီဆောင်နဲ့ပိုရှင်နေအောင်ပေါ်များတယ်မကြလဲထားရကြတယ်ချိခင်များတို့တို့ပေါ်ရတယ်အဲဝန်တော့တဏ္ဍလို့သဘောထားပြီးလောက်ပါစံကန်ကြရတယ်စံကန်ဒီဆုံးလို့ရမယ်ကွာဖေရစံကန်ရမယ်ဟေးအာယုံဤဘုရမသိတိချာတနာစိနေဆောက်ခံနေအောင်လို့အနဆောင်အသုတမြာစီဝမေတ္တာပြည့်စုံသည်သရဏဂုံစိဝေတုံလုံးချုံအေးမြာသည်သရဏဂုံနေရဆောက်တရားသရဏဂုံကိုယ်မဆောက်တည်တာပါဖေရယံဆောက်တည်ဖို့မလို့ဆောက်တည်ရမှာလေဟောဟောဟောရတာတာပဲလေကိုရတကားကတော့ကိုတည်ရင်တနေနေနေစဉ်ပေါ်ရမှာပဲလေသရဏဂုံတကားနေပေါ်ရမှာလေဒီသရဏတော်နေတွေ့ဖို့ဆွေလာမမဟုတ်တာဟုတ်သရဏတော်မှာကြီးတွေ့လို့ဖရာတရားသံဃာရဏသုံးပါးဟောစိတ်ထမနေနေချက်ချက်လေးလေးစစများများနော်နော်နေအာယုံကြီးတာဆိုတော့ကွာဖယားအာယုံပြောတော့ဝါကမဝါနိုင်ပါဘူးဟာမေတ္တာပို့ရတော့မဝါနိုင်ပါဘူးဟာ
เสียจันทร์ตรงว่าอายาเด็กก็ไม่ชีวะว่าตัวยาตัดไปแล้วเออลมเย็นๆนู่นนี่จันทร์ตรงมาตอนนี้ก็เลยพยายามช่วยอายุที่มาคนตายดีแล้วสงแล้วอายุยืนแล้วแล้วก็ไม่ซีไม่เซ็งอายุนี้ชอบไปสิ่งที่ไม่ชอบชอบเท่าแล้วอาเปย์ยาวนานเลยกิเลสอาเปย์ยาวยาวไปแล้วมาอาเปย์อุศนานเลยอาอุศนาลุเลลีเลยอาบอกเจ้าพ่อจะแค่ไหนตอนนั้นก็สิเวทุนลงจงเอมิอาตีเห็นนั่นตรงมาชีดูยังนะลงลงจงจงเอเอมิอามิอายายาพิโซยายาเอานี่มีมาตัวเด็ดยานี่พ่อเนี่ยก้มบ่ายติดก้มเด็กอายุอุตรนะกงเอ๋เด็กอายุเนี่ยตุยอะไรเทวันตาบุก้มนาเบลุตรงมาพี่ว่ามันพี่เนี่ยอุตรนะกงอุตรนะเด็กอายุเลี้ยดว่าเนี่ยกุศลมากุศลโลดาก้มเป็น90ก็ตัวกูรู้ทุกอย่างก็เป็นนามตียังกูตัวบาลุเลนียามันเองเว้ยกูตัวสิกพาวันซาตัวเตะเตะโจจัตเตะเตะสันนั่นแล้วหุยาวิสาริสหุยาวิสาอุลเลมันเนี่ยเลมันต้นเนี่ยพิการสามเล่าเนี่ยตีตีชาชาลิลิสซาซามิมันนั่นแล้วกูที่ก้ากูที่ก้ากูตัวกูรู้ละกูเป็นมาสิกันติลาสงเทงกาปวะคันดาลงจงติมาบาติลาลีลงนาตองมาเวโจสิเอราโอยะเชนจวะเชนติลาเฮาโซยาฮติลาลงจงวอมเมียนๆนูนๆเนสงชอกเทงเตกัวก็เลจิญูโลมวะเปียาโลมเปียวนี่ดาวกัวก็ต้องจิญูโลมวะဖြစ်ไปว่ะเลยทีละลงช่องนี่ว่าทีละนี่ละดินที่นี่เดลี่ลาเซมาทีละฮาลุยาลาจงตันซาวาทีละโยกิตาลิงการุทีละโยกิตามันนันทีลีลิงกโตโยกิมันตันเนเอกาตังกโตสเรสพยาชินยสกาทัยบวะทีละลงช่องนั้นลาจงกวาดตันซาเซนีระยาอาทิตย์เดียวส่งพี่อาลาเซนีได้ยังคนนู้นยาลาสิกันเลยคนนู้นยาลาสิกาเสียลากันมาเรียนอาทิตย์ยาลากันพี่นี่เลยลาลาบ่าวเดิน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 ว่าว่าพี่เอาทีละเนี่ยลาเซมาสิกันทีละส่งทิ้งกับปวะกันดาลงจงตีสมาริอาตุองปวาสิกธาลงชมทีสิกลิญญ์เนี่ยเพียอายุบิวลาเตียอายุบิวลาเมตตาอายุเมตตาได้สิกธรรมทวนลาเอลุนสมาริอานี่นี่ได้สิกลงชมเนี่ยสิกลงชมเราต้องชาลูกองนะพ่อสิกมาลงชมเราสิกเดตัวยาวตองยาวเปลี่ยนเปลี่ยนเจเจสัจเจเมสวนนามาไม่ใช่เรียนลงด้วยเมสวนนามากุศลที่จะพยายามนำที่ว่าเพียงเพียงใจจิตเพียรมันลงจงอุยะเชื่อมตัวนามาพอมตันนามาอุยะสมาริอาตุองปวาสิกธาลงจงตีเมตตาเตียปุโรหยาสังอาปัญชิมพิยาตีสมาริเทมาเลเมตตาธรรมารีรีบาพอเป็นเมสวนะสังอาปัญชินนาติละฉิลุริยะละฉิตะชิริยะละฉิหาคาระเปียนะโลโลสิกะละญะละเมตตาจังเมสิกติยะญินเตลุอิจันสังอาริโตเตเตมิมาเรเมตตาเตยะเซมพวาสังอาปัญชินภิยะติอเนสะหูมีอองชุปูมุกินลอติปามะไคเมราไม่ชีวะโกตโกลงละจิกองบัวสวยมุยะตะฉีปะฉีเตฉ
ခြေပြခြေတဲ့ကနေတက်ပြန်တက်ဟာခေါင်းဘွားဆွေးမွေးတယ်မခဏမှာကိုပိုင်နဲ့ရတခုမှမပါဘူးဟာမပါတာမှလုံးဝကိုမပါတာဟာဟုတ်တယ်မပါမကိုပိုင်နဲ့ပြူရကိုပိုင်နာကုတော်တွေမျိုးလည်းရှိတယ်ဗျခုနတကကြီးလို့ခေါ်ဆိုရတဲ့ကုတော်တွေရတယ်တကကြီးခေါ်ဆိုရတဲ့ကုတော်တွေရကိုပိုင်နဲ့ရရတခုနော်လိုက်မှာဗျ ဘုရားနာရှုပွားပါမန္တရားလုံးချုံတည်တရားလည်းလုံးချုံတော့တရားဖြစ်သွားတယ်ခင်ခင်မမမိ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 တည်တည်ငြိမ်ငြိမ်ဆုဆုဆက်ဆက်အရာကတည်းမှအတွေ့ခေါ်လေးမြမလို့ထွက်တယ်လို့ ဘုရားနာတိလေးဖြစ်ပြီးဆိုရင်ဆန်းစားမယ်ဆိုရင်ဟဲ့အဘွားစီစားအဘွားစီးပြီးတော့စားအဘွားစီးနော်အဘွားစီးနော်အဘွားမရှိရင်တော့မှလောဘတွေမောဟတွေဝိမနတူအစီးသွားရင်တော့စီးပွားမဖြစ်တော့ဘူးနော်မိဘတွေဖြစ်ကုန်မှာနော်မိဘတွေပေါက်သွားမယ်နော်ဆိုပြီး ကိုယ်စိတ်ကလေးကိုပေါ်ဝါစီးပြီးတော့နေတော့အနေချင်နေတဲ့သုံးဆောင်ပါလို့တတိယလေးများများပေးပညာလေးများများတော့စွာရီရအောင်ယူရတယ်ဘုရားနာရှုပွားပါမန္တရားတရားလုံးချုံတည်မိမိခန္ဓာတကိုယ်လုံးမှာအကုန်လုံးတစ်ချိန်မှမရဖို့တော့ မွေးပိကရေကစားပြီးတော့ခုတည်းတည်းအဲ့ရခဲ့တဲ့အချိန်တစ်ချိန်မှမရှိခဲ့ဘူးရကိုယ်ကမတ်တမန်ဒီလိုသာဒီတိုင်းလိုထင်နေရပဲဒီတိုင်းမဟုတ်ဘူးရမနေ့ကနေဒီနေ့မတူဘူးရပြောင်းသွားရရတတိမထားရင်ဘာမှတည်ဘူးရမနေ့ကခန္ဓာနဲ့ဒီနေ့ခန္ဓာမတူတော့ဘူးရပြောင်းသွားရရအဲ့တော့အေးရတပ်ပြီဆိုရင်ဟဲ့ တည့်ရကြည့်ပြန်မြေဒီဘုရားနေဖို့တည့်ရရောပြန်မြေဘောပဲသွားဖို့တည့်ရတန်နည်းပြန်မြေဘယ်သွားမှလဲကိုတော့ကိုတော်မလုံလောက်ရင်တော့ဖြင့်လွယ်ဖို့တင်နေဘောရကိုတော်လုံလောက်ရင်တော့ရေရံသတိရှိပါလေဒီဘုရားနေဖို့တည့်ရထရောပြန်မြေ ဘဝလောဘတည်းတန်နည်းပြန်ပြအေးမောင်ရလေးကိုယ်ကောင်မောင်ရလေးလို့ခေါ်မောင်မစင်းလေးကိုယ်ကောင်မောင်မစင်းလေးလို့ခေါ်အဘယ်တော့ဘဝနီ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 လာတဲ့နော်တော့လွယ်လွန်အားကြီးလို့ပါပါသွားတဲ့ပုရှိချင်းမလို့နေဝဲစားသေးပြန် ကနပညာလေးနဲ့လည်းဝန်တိတ်ဒီကကြီးတယ်ဒီကကြီးဖြစ်တဲ့ကုသိုလ်နဲ့လည်းပဲတရင်တနည်းပြောင်းလို့ကုသိုလ်ပါမှာပဲရှင်ရမွာပြောစရာကောင်းပါတယ်ခွင့်ဦးစင်တို့ရကုသိုလ်မပါဘူးနဲ့မဟုတ်တယ်အောင်ရှောက်ချောက်ကရင်ချောက်တော့ပါမှာဒီပဲမရှိချင်းကုန်ရောပဲလောကအယုန်ရဲ့ပြောစရာလေးပါရှိပါဦး ပြောစရာတရားပဲရှိတယ်ပြောစရာစစ်စစ်ကတရားပဲပြောတော့ကြိုးရှိတယ်အဲ့ကုသိုလ်တရားနည်းနည်းစင်တော့ပါဦးမွေလျောပြောရှင်းသွားနေတရားကိုကျင့်သုံးရအချင်းနဲ့တတ်တော့တကူတွေတက်လိမ့်မယ်အချင်းနဲ့တတ်တော့တကားကြီးလိုခေါ်တဲ့ကုသိုလ်တွေလည်းတွလာလိမ့်မယ်တက်လာလိမ့်မယ် အရှင်တတ်တော်ကိုရစီအကြီးလို့ခေါ်ဆရာလို့ခေါ်ဆိုရတဲ့အတိတရားနေလည်းပဲဆိုတော့တည်ရင်ဒီနေ့ဖြစ်လာလိမ့်မယ်။နောက်ဆုံးကျတော့ကိုလန်တူလန်သွားမှာနော်။တူလန်ကိုလန်သွားရမှာ။ကိုပန်နာကုတ္တတမျိုးရဲ့နော်။မိချပြမခံနဲ့။မနေ့ဖျားရှိခေါ်လဲစိပါလဲပလို့ပုရှိချင်းမလို့ ခန္ဓာကြီးတိအလိုမလိုက်နဲ့အောက်ချသွားမယ်။
ခန္ဓာတည်းလိုလဲရမှာဘောစိတ်ကိုတည်းလိုမလိုက်နဲ့အောက်ထိုးကြသွားမယ်ရှင်ဘုရားလိုလဲလေးရဲ့အရင်ပြောဘူးအရင်ပြောဘူးသားပဲဘုရားရှင်တရားဟောခြင်းမှာရန်နေရှိမှာလက်သက်ခွန်ဘုံမြင်မုံလေးတင်းပြရတယ်လား ကျတရဟန်တော်ဟောဒီလက်သက်ကမ္မမမြင်မုံလေးမြင်ကြရလားမလားပါစိုက်ကြည့်မြင်ရအောင်ပါလက်သက်ကမ္မကမြင်မုံလေးနဲ့ဩမဟာပထဝီမြေကြီးဘောကမြင်မုံကဘယ်မြင်မုံကပုံများလဲကွယ်နှိုင်းရှင်လိုမရနာလာဝလွန်လို့ကြွားချလာကြပါဖေယ လက်လက်ကမ္ဘာမြေမုံကနည်းနည်းလေးပါဗျာမဟာပရိမေကြီးဘုရားမြေမုံကနှစ်ပေါင်းများစွာကြာကြီးတိမ်တာကန်တရရထလုံးလည်းမပြိမယ်မပြိနဲ့တော့အလုံးလိုများလာကြပါဗျာအဲသတ္တဝါတွေဘုရားအပြောင်းကြတော့ဘုရားလေးအပြောင်းဘုရားလေးအပြောင်းအဲ့ဒီအပြောင်းမှာ အကိုဆင်းပြီးတော့မျောပါသွားတယ်သတ္တဝါတွေကမဟာပရိမေကြီးဘုရားမြင်မှုနဲ့လောက်များတယ်ကွာအဘောတန်တဲ့သူကဟောဒီလက်သက်ဘုရားမြင်မှုနဲ့လောက်ပဲရှိတာနေတယ်ကျစ်တာတော့ရှိစိတ်ဆရာကအဘောတဲ့နေတယ်ကွယ် အောင်စင်မြန်တဲ့ကွယ်အောင်ကွယ်လေးအင်္ဂါအင်္ဂါလွယ်အင်္ဂါလွယ်နေကြတာပဲလို့လည်းလေးဟာလားလေပါပြအောင်စင်ရတော့လေပါပြအင်္ဂါလေးတအားစားဆုံးဘာမှမတိလေပါဘူးပြခွန်လားအဲ့ဒီအဲ့ဒါတိမ်မငိုက်ကြနဲ့အောင်စင်တဲ့တဲ့နော်ဝင်တော့စင်ရတူမှာများလာစွာမြင်မှရှိတယ်မြင်မှလို့ မြေကြီးဘုရားမြေမုံလောင်များတယ်တဲ့ဆင်းတဲ့တော်ကြီးကတဏ္ဍာတိဆွဲအလွန်နဲ့လက်သက်ဘုရားမြေမုံလောအဘောတဏ္ဍာတို့နဲ့တော့လက်သက်ဘုရားမြေမုံလောက်ထောင်းနေတာရှင်ရတုမှာများလာစွာမြေမှရှိတယ်မြေမုံလောတဏ္ဍာတိဆွဲအလွန်နဲ့လက်သက်ဘုရားမြေမုံလော စိတ်ကိုမနိုင်စွာအာယိုင်ငေးမိုင်ရှော့ချအောင်လံကိုစိတ်ကိုမနိုင်တာကိလေသာနောကိုင်တော့ကိလေသာကိလေသာလေကျင်တာလေကျင်တာအပေါ်တက်ဖို့လေကျင်တာတင်ရှော့ချတော့အောက်ပါလို့မယ်ကိုင်လေအောက်တခါဆင်းလေတော့လည်းပြန်မတက်ဘူးတော့ကြာကြီးအဲယောင်တိထာရသနာတိညာလေးကိုကောင်းကောင်းတောင်းရ ပေါ်ရှိတယ်မနေရညာနဲ့လေးလေးစားစားလေးလေးနဲ့ချင်းကိုလည်းတံပေါ်ထားလေးစားအလုပ်ကိုလည်းတံပေါ်ထားလေးစားဖះရှိရောက်ဖះကိုလည်းတံပေါ်ထားလေးစားတံခါရှိရောက်တံခါကိုလည်းတံပေါ်ထားလေးစားစိပါဝင်စားစွာနဲ့လေးလေးစားစားမြဲမြဲနုံနုံနဲ့ကုသိုလ်ဖက်မှကြောက်ချွေးစားကြသတိလေးတစ်လုံးမြဲမြဲကံရမှာပါအာယောဂီများတရားမှတ်လို့ပေါ့ ယောဂီများတရားမှတ်တဲ့တော့တတိအမြဲတမ်းကိုင်းမထားရလေတိုင်တဲ့လို့မှထားထားလို့မှသွားသွားလို့မှမြင်မြင်လို့မှကြာကြာလို့မှဆိုရလေအဲ့ဒီတတိအမှကောင်းပါစိတ်ကောင်းလေးရဖြစ်များမယ်ဗျစိတ်ကိုပြစ်စလေးကလွှတ်ထားလို့ရတော့ကိုရင်တို့ရအဲ့ကမိုက်ပုံတည်းစိတ်တိုင်းပဲဘာမှတမ်းမှုရှိတာတော့ကိုရင်တို့ဟုတ်လား အမေပုံတည်းစိတ်နေပါမှသူ့ဗျာလူကိုတံပိုးမဲ့တော့အောင်သွားတံပိုးပျက်စီးသွားလောက်ထားဗျာကောင်းဘူးနော်စိတ်ကိုမနိုင်စွာအာယိုင်ငေးမင်ရှော့ချအောင်လံကိုတဏ္ဍာတိဆွဲအလွန်နဲ့လက်သေးဘောကမြေမုံလို့စိတ်ကိုမနိုင်သူကများတယ်စိတ်နိုင်သူကနေတယ်အောင်းနိုင်တော့ပြထား နိုင်တော့ပြထားနိုင်တော့ကန်ထားဆွဲထားရေးဆွဲထားရေး
สีลมไรเนี่ยเอาเมียบาลวามากวนวยเลยไอ้ของกังวลชูใจจะเปล่าไอ้ของมีปัญญาโกเสียมันดากรลำมันลันยองดีก็คุดตัวมากุดกาลูรากงเป็นนันดี แต่กายนี่มีเมียตัวนี้เอาลูกจากว่ากูตัวเบี้ยวแล้วนึกอะไรเสียนี่แหละมีเรื่องตัวเอาลูกจากน้อแต่ไม่ยืนยันว่าฉันพี่จะมีสภาพยังไงงงได้ยังงงเนี่ยยันได้กูกูไปแล้วมาไอ้ยันเนี่ยกูก็เสียลูกน้าเอาลูกจากจ้าฉันไม่ชอบนี่กว่าหลังท้องมากเลยนี่ตัวกว่าแต่ที่มันรู้สึกนี่ให้ไอ้ไม่รู้เรื่องกว่า สมาร์ตตอนเดินเราเลี้ยงเราไปมาเยอะเขาคุยเรื่องไปเอาตัวเรื่องเลยหามาหัวเราเปล่าหกป่าเรื่องส่วนนี้มาดามาดิล่ะไอ้ผมเราเอลมาพี่เอาเมียเรื่องกูสิกลีวตีเรื่องนี้นี่ไอ้ผมมาเมียเรื่องสุดสายไปแล้วจูจะเท่าเจียบยา จูจะเอาตรงนั้นจะไปสิคงตรีเฮ้ยพ่อยิ้มยาวคนเลี้ยงวันตรงนี้ก็มันดีละชิมอะไรเจ้ายังโน้มยาจ้าลบเชื่อ